ຄິດເຖິງຕອນທີ່ເປັນເດັກໆ ແລ້ວທຳພວກແບບຂອງເລ່ນອະ ແລ້ວກໍທຳ cooking class ອະ ແລ້ວກໍເລີຍວ່າ ເຮົາມີຄວາມຄິດເຖິງຕົງນັ້ນນະ ເວລາເຮົາຈັບດິນແລ້ວຮູ້ສຶກເໝືອນເຮົາເປັນເດັກໆ ກໍເລີຍວ່າ ฉัນໜ້າຈະທຳອະໄລທີ່ມັນແບບໃຫ້ຄົນໄດ້ພູດຄຸຍກັບຄົນເນຍ ກໍເລີຍວ່າເລີ່ມຈາກຕົງນີ້ກ່ອນເນຍ ແລ້ວຫຼັງຈາກນັ້ນລູກຄ້າມາກໍເລີຍຖາມວ່າ ฉัນໄມ່ຢາກທຳ pottery ແຕ່ฉัນຢາກທຳອາຫານ ເທີສອນອາຫານລາວໄດ້ຫຼືເປົ່າ? ທຳອິດກໍໄມ່ໄດ້ເນາະ ໄມ່ໄດ້ ໜ້າຈະໄດ້ນະ ฉัນຈອງມາແລ້ວ ເຂົາບອກວ່າຢ່າງນັ້ນ ມີດ້ວຍເຫຣອ? ມີລູກຄ້າ ກໍເລີຍແບບ ໂອເຄ ງັ້ນກໍລອງທຳດ້ວຍກັນ ເວລາທຳແລ້ວມັນສະໜຸກ ແລ້ວກໍລູກຄ້າກໍເພີ່ມມາ ເພີ່ມມາກໍຄື ฉัນມີຍາດນະ ฉัນມີເພື່ອນນະ ฉัນມີພີ່ເນາະ ກໍເລີຍທຳມາຈົນເຖິງຂະນະນີ້ ແລ້ວກໍວັນທີ່ສອງແຖມເສັ້ນ ອັນນີ້ກໍຄື ແບບນີ້ເປັນແບບ ເພາະວ່າຂວດເຮົາກໍຈະບົດທາງ ໂດຍ ສະບາຍດີເຈົ້າ ນີ້ນ້ອງຈະມາແນະນຳ ໂຕຈະເປັນສາຂານເຈົ້າ ສາຂານຈະເປັນແບບສາຂານນ້ອຍ ອັນເວົ້າພາສາທ້ອງຖິ່ນອີກບ້ານໜຶ່ງຈະເປັນວ່າສາຂານກະຕອຍ ມັນຈະເປັນສະໝຸນໄພ ສາມາດໃຊ້ເອາະຫຼາມໄດ້. ຊື່ຂອງເຮົາແມ່ນລິນດາ ເຮົາເປີດສາຂາທຳອິດແມ່ນຢູ່ແຄມນ້ຳຄານ ຊື່ Bamboo Tree ແລ້ວກະສອນເຮັດອາຫານລາວ ອາຫານທີ່ວ່າເປັນເອກະລັກຂອງຫຼວງພະບາງ ເພິ່ນເອີ້ນໝີ່ກ້ວຍພັນເນາະ ມັນເປັນປະມານຄືໝ້ຽງ ແຕ່ວ່າຊື່ຂອງເພິ່ນແມ່ນໝີ່ກ້ວຍພັນ ຕົວນີ້ເຮັດຈາກອັນມະເຂືອເນາະ ທີ່ວ່າເປັນໃນມັນຫັ້ນນະ ແລ້ວກະຜັກນີ້ແມ່ນເຮົາເອົາມາຈາກສວນເຮົາໝົດ ຕົວນີ້ເປັນໃບມະກອກ ໂອ້ ໃບມະກອກ ເຈົ້າ ແລ້ວຕົວນີ້ເປັນອັນ ພາສາຫຼວງພະບາງຮ້ອງໝາກກວ່າ ແຕ່ວ່າທາງໃຕ້ລະຮ້ອງບັກເດື່ອໄປລະ ຜັກນາງເລີດຊະເນາະ ຜັກອີເລີດນາງເລີດຫັ້ນແຫຼະ ແລ້ວກະຕົວນີ້ຈະເປັນໝາກປີ ແລ້ວກະບວກກັບປະເພດຜັກຫອມ ຜັກຫອມລາບ ແຕ່ຕົວນີ້ກະຄ້າຍໆກັນ ແຕ່ວ່າຕົວນີ້ຈະເປັນໝ້ຽງ ເອົາເຂົ້າໂຂກມາເຮັດເລີຍເນາະ ຕົວນີ້ ຕົວນີ້ຈະມີຂີງ ມີຕະໄຄຊອຍ ແລ້ວເຮົາເອົາມາເປັນພັນກັບຕົວນີ້ ກົວຕະໄຄເປັນຊິກເນເຈີກໍວ່າແມ່ນ ຕົວນີ້ແຂກມັກຫຼາຍຂອງຮ້ານເຮົາ ຕົວນີ້ມັນ ຄັນປົກກະຕິ ຄັນຊາວບ້ານທົ່ວໄປເຂົາເຈົ້າຊິບໍ່ຮູ້ວິທີເຮັດເນາະ ເມນູຕົວນີ້ເປັນຂອງອັນເຮຍສິງ ເຮຍສິງເພິ່ນເປັນເຊຟຂອງເຈົ້າຊີວິດລາວແຕ່ກີ້ ເພິ່ນຈະເຮັດເມນູຕົວນີ້ຂຶ້ນມາ. ອັນນີ້ຄືເປັນພັນຂອງໄມ້ໄຜ່ບ້ານ. ຄວາມຈິງໄມ້ອັນນີ້ ໄມ້ໂຕເຮັດບັ້ງນະ ຄັນໂຕແກ່ເກີນໄປ ເວລາເຮົາເຜົາມັນຈະແຕກ ດັ່ງນັ້ນຕ້ອງໃຊ້ໄມ້ໄຜ່ນີ້ ອາຍຸມັນບໍ່ໃຫ້ມັນເກີນ 2 ປີ. ສັງເກດເບິ່ງໃນມັນຈະເຮັດເປັນເຈ້ຍ ໂຕນີ້ມັນຈະພາໃຫ້ອັນນ່າລົດຊາດເພີ່ມຄວາມຫອມເນາະ. ເຮົາຈະເບິ່ງເຈ້ຍຢູ່ນີ້ເນາະ. ກ່ອນຊິໄດ້ເອາະຫຼາມບັ້ງໜຶ່ງນີ້ ຄືມັນມີຫຼາຍຂັ້ນຕອນ. ສູດດັ້ງເດີມຂອງມັນມີຢູ່ປະມານ 40 ຢ່າງ ແຕ່ຂອງເຮົາຢູ່ກໍມີລະຫວ່າງ 15 ຫາ 20 ຢ່າງເນາະ. ຜັກຫາດກັບຕຳລິງ ເຮົາຈະໃສ່ໂຕນີ້ລົງໄປກ່ອນ. ໂຕນີ້ໝາກເຜັດ ໝາກເຂືອເນາະ. ໝາກເຂືອເຮົາຈະຕົ້ມແບບນີ້ກ່ອນ. ບາດນີ້ກໍມີສ່ວນປະກອບເນາະ ໜັງງົວກໍໄດ້ ໜັງຄວາຍກໍໄດ້ເນາະ. ເຮົາຕົ້ມຄືໜັງຍຳຫັ້ນແຫຼະ. ອັນນີ້ກໍແມ່ນເຫັດຫູໜູເນາະ ບ້ານເຮົາເອີ້ນວ່າເຫັດສະໜຸ່ນ. ແລ້ວອັນນີ້ແມ່ນໝາກຖົ່ວຍາວເນາະ ໝາກຖົ່ວຍາວກໍໄດ້ ໝາກຖົ່ວເວີກໍໄດ້ເນາະ. ອັນນີ້ຄືໝາກແຂ້ງພາສາລາວເນາະ. ອັນນີ້ແມ່ນໂຕເດັດຂອງເຮົາ ຢູ່ໃນອອລາມນີ້ມັນຈະບໍ່ສາມາດຂາດຕົວນີ້ໄດ້ ເຂົາເອີ້ນວ່າສະຄານເນາະ. ສະຄານຄືເປັນຮາກໄມ້ຊະນິດໜຶ່ງ ມັນຈະເຮັດໃຫ້ການອາຫານຂອງເຮົາມັນຍ່ອຍໄດ້ດີເນາະ. ເປັນຢາພື້ນເມືອງປາກໜຶ່ງດີທີ່ສຸດແຫຼະ. ອັນນີ້ຜັກບົ່ວເນາະ ຜັກຊີ ອີ່ຕູ່ ແຄບໝູເນາະ ແລ້ວແຕ່ມັກໜ້ອຍ ບາງຄົນມັກຫຼາຍກໍໃສ່ຫຼາຍ ມັກໜ້ອຍກໍໃສ່ໜ້ອຍ. ອັນນີ້ແມ່ນເຂົ້າຈີ່ຕ້ອງໄດ້ຈັບເດ້ ໂຕນີ້ບິດເທື່ອລະໜ້ອຍນີ້ໃສ່ ບິດເປັນແນວນີ້. ນ້ຳຊຸບເຮົາຄືມັນມີຊີ້ນໝູເຮົາແຊ່ຢູ່ຫັ້ນເນາະ ຈະເປັນຊີ້ນໝູເນາະ ຂັ້ນເຄື່ອງຂັ້ນຫຍັງ ແລ້ວກໍມາປີ້ງ ປີ້ງແລ້ວກໍມາໃສ່ຕົ້ມໂຕນີ້. ຄົນມັນດີໆ ຍັດເຂົ້າໄປໃຫ້ມັນ ນ້ຳມັນທົ່ວເຖິງ. ຄັນນ້ຳບໍ່ໄປທົ່ວພື້ນແລ້ວມັນເຮັດໃຫ້ມັນຕິດທາງໃນເນາະ.